ଜୁହାର, ଜୟ ମା ସମଲେଇ, ଜୟ ମା ବିନ୍ଧ୍ୟବାସିନୀ। ମୁଇଁ ଇଟା ବାହାରି ଗଲିନ ବରାତ୍। ମୋର୍ ଛୁଆ ଦିନର୍ ସାଙ୍ଗ ବିଶ୍ୱ, ତାର୍ ଦାଦାର୍ ମ୍ୟାରେଜ୍ ଅଛେ, ତ ଆଜି ବରାତ୍ ଅଛେ, କାଲି ପାର୍ଟି ଭୋଜି ଅଛେ। ଆଉ ଇଟା ଆମେ ବାହାରି ଗଲିନ, ଜଷ୍ଟ ଗାଡ଼ି ବି ଲାଗିଗଲା ନଦୀ, ଜଷ୍ଟ 10-15 ମିନିଟ୍ରେ ବାହାରି ଯିମୁ। ଆଉ ଆପଣମାନେ ଦେଖୁନ୍ ମୋର୍ ଚ୍ୟାନେଲ୍କେ, କେନ୍ତା ଫୁଲ୍ ଏନ୍ଜୟ କରମୁ, ଘାଟ ଗନ୍ଦାଲ କରମୁ। ଆଉ ମୋର୍ ଚ୍ୟାନେଲ୍କେ ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରବାକେ ନା ଭୁଲବେ। ଆଉ ପୁରା ଭିଡ଼ିଓକେ ପୁରା ଏଣ୍ଡ ତକ୍ ଦେଖୁନ୍, ପୁରା ଫୁଲ୍ ଏନ୍ଜୟ କରୁନ୍, ଭିଡ଼ିଓକେ ଦେଖୁନ୍, ପୁରା ଷ୍ଟେ ଟ୍ୟୁନ୍। ଲାଲ ଲାଲ ଲିପଷ୍ଟିକ୍ କିଏ ଘିନି ଦେଲା ରେ? ଲାଲ ଲାଲ ଲିପଷ୍ଟିକ୍ କିଏ ଘିନି ଦେଲା ରେ? ୱେଟିଂ ଥି କଲ ସେ କାହା ସାଙ୍ଗେ ପଲା ରେ? କାହା ସାଙ୍ଗେ ପଲା ରେ? କାହା ସାଙ୍ଗେ ଲିଲା ରେ? କାହା ସାଙ୍ଗେ ପଲା ରେ? କାହା ସାଙ୍ଗେ ଲିଲା ରେ? କାହା ସାଙ୍ଗେ ପଲା ରେ? କାହା ସାଙ୍ଗେ ଲିଲା ରେ? ତ ଫାଇନାଲି ଆମେ ଏ ଜାଗାକେ ପହଞ୍ଚି ଗଲୁନ। ଇହାଦେ ବରାତ୍ ଷ୍ଟାର୍ଟ ହେବା, ଡିଜେ ଦେ ଷ୍ଟାର୍ଟ କରିଦେଲୁନ। ଆଉ ଦେଖୁନ୍ କେନ୍ତା ନଚାଟେ ହେବା, ପୁରା ଫୁଲ୍ ଗନ୍ଦାଲ ହେବା।